ཚང་མ་ལ་ཏེ་ནེ་དེ་རིང་མ་སེམས་སྐྱོ་བོ་ཞིག་ཐོག་ནེ་ཏེ་ནེ་ཞུ་དགོས་ས་རག། ཀ་ཟུག་ག་ཏེ་ནེ་མདང་ཉི་མ་གཅིག་གཉིས་ཤིག་སྔ་ལ་ཏེ་ནེ་ང་ཏང་ནོ་མོ་ཞིག་ག་ཀ་བོ་ང་ཏང་ལོ་11་ཏེ་ནེ་ནོ་མོ་ཞིག་ག་མ་མྱོས་པ་སོང་། ཏེ་ནེ་ཏེ་བོ་སྤྱིར་བཏང་ནེ་ཏེ་ནེ་ང་ཏང་ཚང་མའི་ཕི་ཡ་མ་ཁྲེལ་བ་ཞིག་དང་མ་མང་སྟེ་ཡང་མ་ནེ་མྱོས་པ་ཞིག་འདུག་བསམ་པ་རག། ཏེ་སོང་པ་སང་ངས་ཏེ་ནེ་དེ་རིང་བདེན་པ་རང་ཏེ་ཙོགས་སེ་ཏེ་ནེ་ལས་ངན་ཅོ་ཁན་གུན་ལ་ཏེ་ནེ་བདེན་པ་རང་ང་ཞེ་མ་མ་ཕེབས་ཧྲན་ཏེ་ཅོ་ཇུ། ཏེ་ནེ་ངས་གཉིས་པ་བོ་ཏེ་ནེ་པུ་ལིས་ལ་ཐུགས་རྗེ་ཆེ་ཞིག་དང་མཉམ་པོ་ཏེ་ཞུ་ཡིན། ཀ་བོ་ཏེ་ནེ་མདང་ཏེ་བུ་མོ་ཆུང་ངུན་པའི་ཀ་མྱོས་པ་སོང་སྟེ་སྟིང་ནེ་ཏེ་ནེ་ཏེ་ན་མ་ལ་ཏེ་ནེ་ཁོང་ཟུམ་སྟེ་ཏེ་ནེ་དེ་རིང་པུ་ལིས་སི་ཀ་སི་ཊ་ཌི་ན་ཡོད་དེ་ནོག། ཏེ་ནེ་ང་ཞ་ཚང་མའི་ཕྱོགས་ནེ་ཏེ་ནེ་ཁོང་ངི་ནང་མི་དང་ཏེ་ནེ་བུ་མོ་ཨ་ཏེ་ནེ་ཤ་ཚ་ངོན་བཅུག་ཡིན། ཏེ་ནེ་མ་འོངས་པ་ནེ་ཏེ་ནེ་ཁོང་ངི་ཐོག་ག་ཏེ་ནེ་ཅི་ང་ཞའི་ཐོག་ནེ་ཏེ་ནེ་ཅི་ཞིག་ཡང་ཡ་ཏོ་རི་གོ་ཤོད་ནང་ཏེ་བོ་ང་ཞའི་ཅོ་ཡིན་ཞུས་ཏེ་ཁོང་ང་ཞའི་ལོ་རྒྱུས་ཕུལ་ཡིན། ཏེ་ནེ་ངས་དག་ས་ཏེ་བོ་ཞུ་ཅེས་མ་ཁག་ཅན་ཚོར་རག། དག་ས་ཏེ་ནེ་ང་ཏང་ལ་དྭགས་པོ་མ་ཆུང་ཞིག་ཡིན་ནོག། ཏེ་ནེ་ཨི་ཙོགས་སེ་ལ་དྭགས་སྤྱིར་བཏང་ནེ་འཇིག་རྟེན་ནེ་ན་ང་ཏང་ཞི་བདེ་ཅན་ཞིག་ཡིན་ང་ཏང་འཇིག་རྟེན་ནེ་ན་ངོ་ནེ་ཞིག་ཡིན་ནོག། ཨི་ཙོགས་སེ་ལ་དྭགས་པོའི་ནང་ང་ཏེ་ནེ་ཨི་ཙོགས་སེ་མི་ཡོངས་པ་རིག་ཆ་ན་ཏེ་བོ་བདེན་པ་རང་མ་ཡིད་སྐྱོ་བོ་དང་མ་སེམས་པ་སྐྱོ་བོ་མ་ཚད་མ་ཁྲེལ་བ་ཅན་ནི་སྤེ་ར་ཞིག་འདུག། ངས་ཡིན་ན་ཨ་ཟུག་པོ་རྒྱུ་ཏེ་ཏེ་བོ་ཞུ་ཡིན་བསམ་པ་རག། དག་ས་ང་ཏང་ཨི་བོ་མྱོས་པ་ཟུག་སོང་སྟེ་ནོག། ད་ཕྱིན་ཆད་ལ་ཏེ་ནེ་ང་ཏང་ཨི་ཙོགས་སེ་མྱོས་པ་གུན་མི་ཆ་ཅེས་སི་ཕི་ཡ་ཏེ་ནེ་མ་ནེ་སྤོབས་པར་མ་ནེ་ཏག་ཏག་མ་ནེ་ལག་ལེན་ཅིག་ཡོང་དགོས་བསམ་པ་རག། ཀ་བོ་ཁྱེར་ཏེ་ནང་ཏེ་ནེ་དག་ས་ང་ཏང་ཨི་ཙོགས་མྱོས་པ་ཅོ་ཁན་གུན་མི་གུན་ཏེ་ནེ་སྟིང་ཞི་ནེ་ཏེ་ནེ་ཡང་སུ་ཞིག་གི་ཏེ་ནེ་ཨི་ཙོགས་མྱོས་པ་ཅོ་ཅེས་ལ་བསམ་པ་ཁོ་རང་མི་འཁོར་ཅེས་སི་ཏེ་ནེ་ཅི་ཟེར་ཞུ་ང་ཏང་པུ་ལིས་སི་ཕྱོགས་ནེ་ཡང་ཏེ་ནེ་ཏེ་བོའི་ཀ་ཏེ་ནེ་སྤོབས་པར་མ་ནེ་ལག་ལེན་ཅིག་ཡོང་དགོས་ཟེར་ཏེ་ངས་ཏེ་བོ་ཞུ་ཅེས་ཡིན། ཏེ་ནེ་ཏེ་ན་ནང་མཉམ་པོ་མཉམ་པོ་ཏེ་ནེ་ཐོ་རེ་ཏེ་ནེ་ཡིན་ན་གནས་སྟངས་པོ་ཡིད་སྐྱོ་བའི་གནས་སྟངས་པོ་ལྟས་ཏེ་ཏེ་ནེ་ངས་ཙམ་ཞིག་ལ་དྭགས་སི་དགོན་པ་ཚོགས་འདུ་དགོན་པ་ཚོགས་སྡེའི་ཏེ་ནེ་མེམ་བར་ལྷན་རྒྱས་ལ་ཏེ་ནེ་ཐོ་རེ་ང་ཏང་ལ་དྭགས་སི་ཡོངས་པོ་ཏེ་ནེ་ཞི་བའི་ཐོག་ནེ་ཏེ་ནེ་ང་ཏང་ཏེ་ནེ་བན་བོར་ཅེས་ཡིན་ཟེར་ཏེ་ཏེ་བོ་ཁྱབ་བསྒྲགས་ཅོ་ཅེས་ཡིན། ཏེ་ནེ་ཨི་སྟིང་ནེ་ངས་ཀ་ལེ་བོན་ཀ་ལེ་ཨི་ཚོགས་པ་ཏེ་ནེ་ཞིབ་གསལ་མོ་ཞུས་ཏེ་ག་ཟེར་ཞུ། ཨོ་ཚང་མ་ལ་ཡང་ལན་གཅིག་ཇུ་ལེ། བདེན་པ་དེ་རིང་ཏེ་ནེ་པྲེས་ཀོན་ཕ་རེན་སི་ཞུ་ན་མི་མང་ལ་ལོན་འཕྲོད་བཅུག་ཅེས་ཤིག་ཞུ་ན། ཏེ་ནེ་ལ་དྭགས་ཡོངས་སི་དགོན་པ་ཚོགས་འདུ་དང་ལ་དྭགས་ནང་པའི་ཚོགས་འདུ་གཉིས་ཀའི་ཟུང་འབྲེལ་ལ་ང་ཞ་འོ་ནེ་གྲབས་སྤྲོ་སྟོན་ཅིག་སོང་སྟེ་དེ་རིང་ཡུ་ཐག་ཆད་ཅིག་ང་ཞ་སལ་ཏེན་ཇུ། བདེན་པ་དག་ས་རྒན་ལེ་ཀོག་ཞིག་མོལ་ལ་རག། ཏེ་ན་ཙོགས་ལ་ཐོ་རེས་པོ་ཏེ་ནེ་ང་ཏང་ལ་དྭགས་པུ་ར་བན་ཅོ་ཅེས་ཡིན་ཇུ། ཏེ་ནེ་ལ་དྭགས་པོ་མ་ཞི་བའི་ཐོག་ནེ་བན་ཡིན་ཇུ། ཅི་ཟེར་ན་ཏེ་བན་པོ་ཏེ་ནེ་ང་ཞའི་ལ་དྭགས་ནང་པའི་ཚོགས་འདུ་དང་དགོན་པ་ཚོགས་འདུ་ཟེར་ཕྱོགས་ནེ་ཏེ་ནེ་མ་ཞག་ངན་གྱི་ཚུལ་ལ་ང་ཞའི་རྩི་ཅེས་ཡིན་ཇུ། ཏེ་ཕི་ཡ་ངས་ལ་དྭགས་ཡོངས་སི་མི་མང་ལྷན་རྒྱས་ལ་ཞུ་བ་སྙིང་ནེ་ཕུལ་ལ་ཇུ། ཐོ་རེས་པོ་ང་ཏང་ལ་དྭགས་པོ་གཤམ་སྟོད་གཞུང་ནུབ་ར་མན་བྱང་ཐང་མན་ཚང་མ་ཀ་ཚང་མ་ང་ཏང་ཚང་མ་ཐོ་རེ་བན་ཅོ་དགོས་ཤེས་པོ་མ་ཁག་ཅན་འདུག་བསམ་མ་རག་ཇུ། ཏེ་ནེ་ངས་ཉེ་ཞ་མི་ཌི་ཡ་བརྒྱུད་དེ་ཅི་ཟེར་ན་ང་ཞ་དུས་མ་ནེ་ཉུང་ཅིག་མ་ནེ་མ་ཐོབ། ཏེ་ན་ང་ཞ་ལོན་ཟེར་ཅེས་ཤིག་མ་སོང་ཡན་ལག་ཚང་མ་ལ། ཏེ་ནེ་ཉེ་ཞ་པྲེས་པ་བརྒྱུད་དེ་ཏེ་ནེ་ངས་ལ་དྭགས་ནང་པའི་ཚོགས་འདུ་སེ་ཙམ་ཞིག་ཡན་ལག་ཡོད་ཚང་མ་ལ་ཞུ་བ་ཕུལ་ལ། ཏེ་ནེ་ཐོ་རེས་པོ་མ་ཞི་བ་ནང་མཉམ་པོ་ཏེ་ནེ་ང་ཏི་ལ་དྭགས་པོ་ཞག་ངན་ནེ་ཚུལ་ལ་བན་ཅོ་ཨ་ཟ་ཅེས་ཡིན་ནོག་ཇུ། ཏེ་ནེ་ཏེའོ་མན་པ་ཏེ་ནེ་དེ་རིང་ངི་སྐབས་པོ་ནན་ཏེ་ངས་དེ་རིང་ངི་ཀ་ལ་དྭགས་པུ་ལིས་སི་ DIG ཨིན་འགྲོ། ADGP སབ་ཨིན་འགྲོ། ཏེ་ནེ་ SSP ལེ་ཨིན་འགྲོ། ཡ་ SHO ཨིན་འགྲོ། ཏེའོ་མན་པ་ཏེ་ནེ་ཁོང་ང་ཚོར་ཆ་ནང་བཞིན་ལ་ཏེ་ནེ་ཁོང་ SP ཊིམ་ཅིག་ནང་ཏེ་ནེ་ SHO ལི་ཌར་ཤིབ་ནང་ཊིམ་ཅིག་གཉིས་ཅོ་ཨ་ཟ་ཏོག་ཇུ། ཏེ་ནེ་བདེན་པ་དེ་རིང་ཚག་པ་མ་ཆ་ཁན་ཅིག་ཨི་ཟུག་རྐྱེན་ངན་ཅིག་རྩོག་པོ་ཞིག་ང་ཏང་ན་བོ་བྱུང་། ཨིན་ནའང་ཏེ་ནེ་ཏེ་བོ་མ་ཁོང་ཨི་ཟུག་ཚ་ན་ནམས་ཏེ་ཞག་མ་ནེ་གཉིས་སི་ནང་ཁུལ་བ་ཙལ་ཅེས་པོ་མ་ཀགས་པོ་ཞིག་ཨིན་པིན། ཨིན་ནའང་ཏེ་ནེ་དེ་རིང་ཁོང་ཨི་ཡུ་མ་ཟུམ་སྟེ་ཁྱོང་ང་ཟད། ཏེ་ཕི་ཡ་ལ་དྭགས་པུ་ལིས་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཡང་ཞུ་ཅེས་ཨིན་ཇུ། བདེན་པ་ད་དེ་རིང་ཨི་བུ་མོ་བོ་ན་བོ་མྱོས་པ་ཞིག་སོང་སྟེ་ནོག། ཏེ་བོ་ཏེ་ནེ་དེ་རིང་ཨ་ཟུག་པོའང་ཟུམ་མ་ཟད་དེ་ཡོད་དེ་ནོག། ད་ཨིན་ནའང་ད་ཏེ་བོ་ང་ཏང་ཐོ་རེ་ཀ་ནུན་ནི་ནང་བཞིན་ས་ཟ་མ་ནེ་དྲག་སང་དྲག་ཐོབ་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག། ཏེ་བོ་མན་པ་ཏེ་ནེ་གཉིས་པ་ངས་ཏེ་བོ་ཡང་ཨི་ཀ་ཞུ་དགོས་ཤེས་པོ་ཁག་ཅན་རག་བསམ་མ་རག། མི་མང་སུ་ནེ་དག་ས་མ་ང་ཏང་སོ་ཤལ་མི་ཌི་ཡ་བརྒྱུད་དེ་མ་འུ་ཡ་མང་པོ་ཞིག་སྤེལ་ལ་ཟད་འདུག། ཏེ་ནེ་ཏེ་ཙོགས་འུ་ཡའི་ནང་མི་མང་སྐྱོད་དགོས་ཤེས་མ་ནེ་མ་ནོག་བསམ་མ་རག། དེ་རིང་ནང་ཚོགས་དང་དགོན་ཚོགས་སེ་ཅིག་ཁག་ཅིག་ཡོད་ན་ཏེའོ་ཅོན་ནང་ཡོངས་ཏེ་ནོག། ཏེའོ་མན་པ་ཏེ་ནེ་ལ་དྭགས་པུ་ལིས་ཡང་དེ་རིང་ཁོང་ཅིག་ཁག་ཅིག་ཨིན། ཏེའོ་ཁོང་ཅོན་ནང་ཡོངས་ཏེ་ནོག། ཉེ་ཞ་ཚང་མ་ཐུགས་རྒྱུས་ཆེན་ན་ཨིན་ནོག་ཇུ། ཏེའོ་མན་པ་ཏེ་ནེ་ངའི་SSP མེ་ཌམ་མ་ཞུ་བ་ཁག་ཅན་ཅིག་ཕུལ་ཨིན་ཚང་མ་རག། ཏེ་ནེ་མདང་ཕི་ཏོག་ཅིག་ནེ་ཕར་ལ་ང་ཏང་ཚང་མ་རྒྱུས་ཨིན་ནོག། སོ་ཤལ་མི་ཌི་ཡ་བརྒྱུད་དེ་ཏེ་ནེ་ཀ་ཕོ་ཊོ་རེ་ང་ཏང་དེ་རིང་སོ་ཤལ་མི་ཌི་ཡ་ནང་ཝའི་རལ་ཅོ་བ་མཛད་འདུག་ཇུ། ཏེ་ཝའི་རལ་བོ་སུས་ཅོས་ཏེ་ཨིན་ནང་དེ་རིང་ཏེ་བོའང་མ་ནེ་ཉེས་ཆད་ཆེན་མོའི་སང་ཆེན་མོ་ཕོག་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག། ང་ཞ་རང་ཕྱོགས་ནེ་ང་ཞ་བརྟག་དཔྱད་ཅོ་ནང་ཡོད་ཇུ། ཏེ་ནེ་ཉེ་ཞའི་ཕྱོགས་ནེ་ཡོད་ཀ་བརྟག་དཔྱད་ཅོ་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག། སྐྱོད་པ་སང་བདེན་པ་ཏེ་ནེ་ཨི་བོ་ཨི་ཙོགས་ཤིག་མ་ནེ་ང་ཏང་སོ་ཤལ་མི་ཌི་ཡ་ནང་མདང་དེ་ནེ་རྒྱུག་འདུག་ཇུ། ཏེའོ་མན་པ་ཏེ་ནེ་ཡང་SSP མེ་ཌམ་མ་ཏེ་བོའང་ཞུ་བ་ཕུལ་ལད་ཉེ་ཞ་གཟིགས་དགོས་ཤེས་ཨིན་ནོག། དེ་རིང་ཕེག་ཨའི་ཌི་ཅོས་ཏེ་དེ་རིང་མ་ནེ་སོ་ཤལ་མི་ཌི་ཡ་ནང་བདེན་པ་ཨིན་ནའང་མི་འུ་ནེ་ཇུས་ངན་མ་ཆེན་མོ་ལྡིང་འདུག། ཏེ་ནེ་ཨིན་ན་མི་མང་དང་མི་མང་འཁྲུག་ཤུགས་སེ་ཡང་བརྩོན་འགྲུས་ཅོ་འདུག་ཇུ། སྐྱོད་པ་སང་ཏེ་ཙོགས་སུ་ནེ་ཀ་ཅ་ར་མིག་ཅོ་དགོས་ཤེས་པོ་དེ་རིང་ལ་དྭགས་པུ་ལིས་སི་ཁག་ཨིན་ནོག་ཇུ། སྐྱོད་པ་སང་ཏེ་འུ་ན་གཟིགས་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག། ཏེ་ནེ་ངས་ཨིན་ནའང་ཡང་སྤེ་ར་ཅིག་ཅིག་ཏེའོ་ཞུ་ཨིན་སམ་མ་རག། ཏེ་ནེ་བདེན་པ་ཡུ་མ་ཏུས་ཉུང་ཅིག་ན་དག་ས་ཅ་ནག་ཅིག་ཏེ་ནེ་ང་ཞ་ཨི་ཟུག་ཞིག་ཏྲབ་སྤྲོ་སྟོན་ཅིག་སོང་སྟེ་ཨིན་ཇུ། ཏེ་ནང་ཏེ་ནེ་ང་ཞ་ཨིན་ན་སི་ཊེག་ཧོལ་ཌར་མ་མང་པོ་ཞིག་བཞུགས་ཏེ་ཡོད་ནང་ཏེ་བོ་ན་ང་ཞ་བོད་ཆས་སི་ཏུས་ཤིག་མ་ཐོབ། ང་ཞའི་ལ་དྭགས་སི་ཏེ་ནེ་ཙམ་ཞིག་མར་ཅེན་ཨེ་སོ་སི་ཨེ་ཤན་ཨིན་འགྲོ་ཡ་ཉན་ན་ཉེ་ཞ་འུ་ནེ་ཐོ་རེ་རང་ཞག་ནག་པའི་ཚུལ་ལ་ང་ཏང་ནོ་མོ་ཞིག་ནང་པོ་ཆ་ཁན་སོང་ངས་སམ་མེད་ན་ག་རི་འུ་ནང་མ་དྲུལ་ནང་མ་རྒྱོགས་པོ་བདེ་མོ་ནོག་སམ་མ་རག། ང་ཏང་མ་ཞི་བདེ་ཞིག་ནང་ཉམ་པོ་ཨི་ཡུ་ང་ཏང་སྤེ་ར་འཕྲོད་བཅུག་དགོས་ཤེས་པོ་ཁག་ཅན་ཨིན་ནོག་སམ་མ་རག། ཏེ་ནེ་ལན་ཅིག་ཉེ་ཞ་མི་ཌི་ཡ་པ་ཨི་ཀ་དག་ས་མ་ཏུས་ཉུང་ཅིག་ན་སྐྱོད་ཅེས་པ་ང་ཞ་ནང་ཚོགས་ནང་དགོན་ཚོགས་ཉིས་ཀའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་རེ་བ་ཅོ་ཨིན། ཏེ་ནེ་ཐོ་རེ་སེ་ང་ཏང་བན་ཀོལ་བོ་ཏེ་ནེ་མ་བདེ་མོ་ནང་ཉམ་པོ་ཞི་བདེ་ནང་ཉམ་པོ་ཏེ་ནེ་ང་ཏང་ཆ་ཅེས་ཨིན་ནོག། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཇུ་ལེ།